ບັນຍາກາດໄດ້ດີຄັກ. ສະຫວັດດີຄ່ະພີ່ນ້ອງ. ໂອ້ຍ ຮ້ອງມັນຈະແຈ່ວ ບັນຍາກາດພີ່ນ້ອງເອີຍ ກົກຕານ. ນັ່ງລົດຊົມວິວມື້ນີ້ຄ່ະພີ່ນ້ອງຄ່ະ ເບິດມື້ເບິດເວັນ. ໄປທາງໃດຊິບໍ່ລ່ວງບໍ່ເລີຍ. ມື້ນີ້ກະຄຸນອາພາກະເທີຍມາເລາະອີກພີ່ນ້ອງ. ມາດ້ວຍຄວາມ ແມ່ ມາດ້ວຍຄວາມ ຫຼາຍອີ່ຫຼີ. ດອກໄມ້ພີ່ນ້ອງເຂົາປູກສົ່ງ ເຂົາເຮັດຄັນໝາກບອກໝາກເບັງໃນວັດນີ້ແຫຼະ. ບັນຍາກາດມາເລາະບ່ອນເກົ່າບ່ອນເຄີຍເນາະພີ່ນ້ອງເນາະ. ຢູ່ບ່ອນໃດ ຢູ່ໃນກະລາດອີກນະ. ຈອດລົດຢູ່ນີ້. ແມ່ນ ຈອດທາງພຸ້ນເດີ ຊິໄປຈອດຢູ່ທາງໃດ? ເຮັດຈັ່ງໃດດີວະ? ປ້າວ ອັນ ໂອ້ຍ ອ້າວ ເລີດແທ້ບັກຫຼ້າເອີຍ. ຈອດຢູ່ໃສ? ລົດຈັກຈອດທາງໃນຫຼືເປົ່າ? ໂອ້ ເຂົາແລ່ນເຂົ້າທາງໃນກໍມີ ເຂົ້າໄປທາງໃນພຸ້ນເຮົາເອີຍ. ເອົ້າ ລົດຄັນນີ້ກໍມາຈອດຕັນທາງຢູ່ ອີ່ຫຍັງລະບັດນີ້? ລົດຫຼາຍໂພດໂພ. ອາລີອາລໍໂພດວ່າໂລດ. ມື້ນີ້ລົດຫຼາຍເປັນພິເສດ. ລົດຈັກ ລົດຈັກໄປຈອດໃສ? ລົດຈັກໄປຈອດໃສ? ຖາມເຂົາກ່ອນ. ໂອ້ຍ ອັນແລກຊິໂບກລົງກໍບໍ່ລົງ ອັນນີ້ກໍໄດ້ເນາະ. ເອົາ ເອົາ ຍັງຄາຫຍັງອີກລະບັດນີ້? ນາງນ້ອຍ ໄປຈອດໃສລູກ? ໄປໃສແຫຼະ? ນາງນ້ອຍມາ ນາງນ້ອຍ ມານີ້. ອວຍກັບມາກ່ອນ ອວຍກັບມາກ່ອນ ອວຍກັບມາກ່ອນ. ໂອເຄ. ເອົາ ອັນ ບອກກັບໄປກັບມາຢູ່ ແມ່ນ. ອຸ້ຍ ພະນັກງານ ເພິ່ນມີຄັນໜຶ່ງສອງຄັນ ທີ່ຂ້າງຫຼັງ ສະຫວັນນະເຂດ ປາກເຊ. ລົງທາງນັ້ນ ຂ້ອຍຂໍໄປກ່ອນ ລົງທາງນັ້ນກໍໄດ້. ບໍ່ ເຂົ້າໄປໃນນີ້ໄດ້ຢູ່. ໄດ້ ໄດ້ ລົດຈັກເຂົ້າໄດ້ ເພາະວ່າຂ້ອຍຊິໄປຈອດທາງພຸ້ນ ຂ້ອຍຊິເມືອທາງພຸ້ນ. ຊິມາຟັງຢູ່ໄດ້ບໍ່? ແມ່ນ. ເອົາຕົວນີ້ ຊິໄປ ເອົາ ໄປຮອດ ເອົາຕົວນີ້. ອຸ້ຍ ອັນນີ້ຄືບ່ອນຝາກລົດແມ່ນບໍ່? ແນ່ນອນສິ ມັນຄືຄວາມຈິງນັ້ນເອງ. ພຸ້ນ ຍາວຢຽດ ຜູ້ບ່າວຜົມຍາວລະເຍອະ ຜູ້ບ່າວຜົມຍາວ. ອ້າວ ຜູ້ບ່າວຍິ້ມໃຫ້ ອ້າວ ຈະອີ່ຫຍັງ? ໂອ້ຍ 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 ຜູ້ບ່າວ ໄປແລ້ວ ບໍ່ຖາມເຂົາເລີຍແມ່. ອັນນີ້ກໍມີພີ່ນ້ອງເອີຍ ມັນຄືເລີດແທ້ວ່າມື້ນີ້ວ່າ ລົດຫຼາຍອີ່ຫຼີໃດ໋ພີ່ນ້ອງ. ອັນນີ້ຍັງນ້ຳຈິ້ມພີ່ນ້ອງເອີຍ ທາງໃນແຮ່ງກະເຕັກ ບໍ່ຢາກຊິວ່າ. ປຽບໃຫ້ນ້ອງແດ່. ມັນໄປໄດ້ບໍ່ເອື້ອຍ ເສັ້ນນີ້ນະ? ໄປໄດ້ ເສັ້ນ ຄົນຄືຫຼາຍແທ້ ເສັ້ນນີ້ນະ ເສັ້ນອ້ອມໜອງ. ເຂົາເຈົ້າມາຫຍັງ? ປາດ ເຂົາເຈົ້າມາຫຍັງເອື້ອຍ? ເຂົາເຈົ້າມາທຳບຸນຈ້າ ມາທ່ຽວວັດພະທາດ. ບາງຄົນກໍບໍ່ເຄີຍເຫັນ ບາງຄົນກໍເຄີຍເຫັນນະ ແຕ່ວ່າເຮົານະເຫັນຈົນຊິນແລ້ວພີ່ນ້ອງ. ອຸ້ຍ ເກັບພາບ ເກັບພາບ. ອ້າວ ຄົນເຂົາຍ່າງມາ ຍັງຄືຫຼາຍແທ້ບໍ່ຮູ້. ເອົ້າ ຈອດລົດພຸ້ນກໍຍ່າງເຂົ້າມາພີ້. ມັນບໍ່ໄຫວອີ່ຫຼີ ມັນໄກ ໂພດໂພເນາະ ໝາກໂມໝາກແຕງ. ກໍໄປຈອດຢູ່ສູນຢູນິເທວພຸ້ນແຫຼະ. ບໍ່ແຫຼະ ກໍໄປຈອດບ່ອນຝາກພຸ້ນແຫຼະ. ບ່ອນຝາກບໍ່? ເອີ. ເປີດເອົາໄປ ນີ້ຍັງມີລົດນະຈອດແບບວ່າຕະຫຼອດເສັ້ນທາງເລີຍຄ່ະພີ່ນ້ອງຄ່ະ. ເປັນປີແລກ ຄັ້ງແລກທີ່ເຮົາມາ. ໂອ້ ອັນນີ້ກະ ປ້າ ຄົນ ອ້າ ສະບາຍຫຼາຍແທ້ຢູ່ວັດພຸ້ນນະ. ມື້ນີ້ຄົນຫຼາຍອີ່ຫຼີ ຄົນຫຼາຍອີ່ຫຼີມື້ນີ້. ຮ້ານຄ້ານະຢູ່ພີ້ເຕັມເລີຍ ເມື່ອກ່ອນຍັງບໍ່ໄດ້ເຕັມ. ຄົນນະນະພີ່ນ້ອງ. ເອົາ ເລເດີ ເລເດີອີກແລ້ວ ເລເດີ ເລເດີ. ອຸ້ຍ ອຸ້ຍ ງານດີມາກເລີຍ ຄຸນອາເສື້ອດຳບັງລົດຮຸນໄດນະ. ເອົາ ສັນດານ ສັນດານ. ປີ້ງລະ 15,000 ເດີຈ້າ. ຈັກໄປຈອດທີ່ໃສ? ພຸ້ນໆ ຄຸນອາວ ຄືແດດແທ້ວະ. ອີເອື້ອຍ ເອີ ຮະ? ມັນແມ່ນທາງເຮົາມາຢູ່ນີ້. ມັນບໍ່ແມ່ນນະຄຸນອາວ. ໂອ້ຍ ຄຸນອາວພາໜູມາທຳອະໄລທີ່ນີ້? ນີ້ ເຫັນບໍ່ ເຂົາຂີ່ເຂົ້າທາງໃນນີ້. ອ້າວ ອ້າວ ຜູ້ບ່າວ ອ້າວ ຜູ້ບ່າວ. ເອີ ຜູ້ບ່າວຍິ້ມໃສ່ ເຮົາເຮັດຈັ່ງໃດເກາະ? ສົ່ງຫົວໃຈໃຫ້ສິຄະ ລໍອະໄລ? ລິກຣີ ລິກຣີ. ນີ້ໄງ ບ່ອນຈອດລົດຈັກ. ເອົາບໍ່ໄດ້ແລ້ວ ທະນາຄານ. ຫາບ່ອນຈອດລົດຈັກເນາະ. ເອີ ລົດນະພີ່ນ້ອງ ຫຼາຍອີ່ຫຼີ ໂພດໂພພຸ້ນ ຕັ້ງແຕ່ຫໍກາງ ສາລາກາງເດີ່ນພຸ້ນມາ. ຄຸນອາວ ໃນເຮືອນນະແມ. ນີ້ໃນເຮືອນ ນີ້ໃນເຮືອນ. ເຂົ້າໃນເຮືອນບໍ່? ເຂົ້າຢູ່ນີ້ລະວະນີ້. ເຊື່ອແຕ່ທີແລກກໍບໍ່ເອີ້ນໄດ້ ຜູ້ຈອດຈັກອັນລົດນີ້ກໍໄດ້ເນາະ. 073 ອອກມາຈ່າຍເດີ. ອອກມາຈ່າຍ. ເອີ ອອກມາເອົາໃຫ້ພ້ອມກັນ ເງິນຄືກັນແຫຼະ. ເງິນຂ້ອຍຈ່າຍແລ້ວເດີ ເງິນຊະ. ໂດຍ ຂອບໃຈ. ອ້າວ ຫຍັງ? ງາມເນາະ ຜູ້ຢູ່ທາງຫຼັງນະວ່າຊັ້ນ. ເອີ ໂອ້ຍເນາະ. ກໍບອກລາວໄປຕິ ຂ້ອຍໂສດ. ໂສດເດີ ຈີບໄດ້. ໂສດເດີ. ໂອ້ຍ ຍັງໂສດ 100% ບໍ່ເຊື່ອ ບໍ່ເຊື່ອໄປເບິ່ງກໍໄດ້. ເອົ້າ ຊື່ແນວໃດນະ? ນີ້ເລີຍ ເສື້ອດຳ. ອໍ ເສື້ອດຳ ເປັນຂອງເຈນ. ໂດຍ ທີ່ແລ້ວນີ້ນັ້ນ. ເສື້ອດຳນັ້ນ. ລົດນັ້ນຫຼາຍກະດອ ພີ່ນ້ອງ ຈອດລຽນລະໃຈເລີຍພຸ້ນ. ฉันมาทำอะไร ຄຸນອາວພາໜູມາເຮັດຫຍັງໃນນີ້ນະບໍ? ພາໜູມາເຮັດຫຍັງໃນນີ້ນະ? ມາຫາຜູ້ຊາຍບໍ? ບໍ່ໄດ້ ມາຫາຜູ້ຊາຍຕ້ອງຖອດເສື້ອຄຸນອາວ. ຫຼັງຈາກເຮົາເດີນເຂົ້າມາເນາະ ກະມາຊື້ແນວກິນກ່ອນ ຮອງທ້ອງກ່ອນຈ້າພີ່ນ້ອງຈ້າ. ກະເພິ່ງຈອດລົດແລ້ວເນາະ ຄຸນອາວມາເມື່ອກີ້ເຈີສະຕໍຄ່ະ. ເອົາຊິ້ນນີ້ ຊິ້ນນີ້ຄ່ະ ເອົາຊິ້ນໃຫຍ່ ຊິ້ນນີ້ເລີຍຄ່ະ ສະຕໍເຍີະໆ ນັ້ນແຫຼະ ຂອງມັກຂອງແຊບ ສະຕໍຄ່ະພີ່ນ້ອງ. ມີໄໝ? ດຽວໜູຈ່າຍກ່ອນ. ນີ້ກະເພິ່ນຂາຍແບບຂະໜົມພີ່ນ້ອງຈ້າ. ໄດ້ແລ້ວພີ່ນ້ອງ ສະຕໍໜຶ່ງອັນນະຄະ. ຄວາມຈິງ ຮ້ານຄ້າກະ ມື້ນີ້ຄົນຫຼາຍເປັນພິເສດນະ ເພາະວ່າມື້ອື່ນເປັນມື້ປິດງານ ຄົນກະເລີ່ມຫຼາຍມາ. ມື້ອື່ນອາດຊິຫຼາຍກວ່ານີ້ຫຼືເປົ່າ ຫຼືວ່າໜ້ອຍກວ່າກໍບໍ່ຮູ້ ເຮົາກໍໄດ້ ແຕ່ທີ່ຮູ້ໆຄືມື້ນີ້ຄົນຫຼາຍອີ່ຫຼີຄ່ະພີ່ນ້ອງຄ່ະ. ອຸ້ຍ ບັນຍາກາດກໍພໍດີຄຶ້ມໆເລີຍ. ແມ່ນ ພໍດີແດດບົດນັ້ນແຫຼະພີ່ນ້ອງ ຂີ້ເມກບາງ. ມື້ກ່ອນພີ່ນ້ອງກັບມື້ນີ້ແຕກຕ່າງກັນໂດຍສິ້ນເຊີງເລີຍ. ມື້ກ່ອນນະຄົນບໍ່ໄດ້ຫຼາຍປານນີ້. ແຂ່ງກິລາດ້ວຍຊັ້ນນະ. ມີຫວາ? ຕີບານ. ໂອ້ຍ ແຕ່ໜູເຫັນເຫຍື່ອນະຄະ. ເອົາ ໄມ່ໃຊ່. ຫານ້ຳຊະກ່ອນ ຊື້ນ້ຳກິນກ່ອນໄໝ? ຫາເຫຍື່ອພີ່ນ້ອງຈ້າ ຫາເຫຍື່ອ. ໄປກຣີດຢູ່ພຸ້ນອີກເອື້ອຍ. ໄປ ໄປກຣີດຢູ່ພຸ້ນ. ເອົາ ຊື້ນ້ຳກ່ອນ. ເດ້ນ້ຳ. ເຂົາຮ້ອງເພງອີ່ຫຍັງອີກລະພີ່ນ້ອງ? ຄົນຄືເບິ່ງຫຼາຍແທ້. ເອີ ຕະກໍ້ ໄມ່ໃຊ່ ວອນເລບອນ. ຈີແຕ່ພີ່ໄປບໍ່? ອ້າຍ ເພງເຂົາເປີດໄໝ? ອັນທີມນັ້ນເດ້ ທີມອັນກະເທີຍຫົວໜ້ານັ້ນນະ. ມັນແມ່ນນະ. ບໍ່ແມ່ນເດ້. ບໍ່ແມ່ນບໍ່? ກຣີດກ່ອນ. ອ້າວ ແໜ ໂດນຫົວຄົນ. ໄປຫາເອົາເດີ ບັກບານເຈົ້ານະເດີ ລູກບອນເຈົ້າໜີແລ້ວເດີ. ໂອ້ຍ ຜູ້ຊາຍ ຕ້ອງເຮັດແນວໃດ? ເຫັນຜູ້ຊາຍນະ ມາລິກລີ້ ລິກລີ້ ມັນຄັນຄ່ະ. ມັນຄັນແມ່ນບໍ່? ໜູມອງອະໄລຄະ? ມອງອະໄລຄະໜູ? ອ້າວ ຜູ້ຊາຍຂ້າງນັ້ນ ຂ້າງນັ້ນກັບແມ່ນເດີ ເຂົ້າໄປເບິ່ງໃກ້ໆກ່ອນ ເບິ່ງກ່ອນ ຫາເບິ່ງຜູ້ຊາຍກ່ອນ. ອຸ້ຍ ອັນນີ້ຄືຜູ້ຊາຍແມ່ນບໍ່ຄະ? ເບິ່ງໃກ້ໆກ່ອນ. ຜູ້ຊາຍພີ່ນ້ອງ ມາເບິ່ງຜູ້ຊາຍ. ອັນນີ້ກໍຜູ້ຊາຍ ອັນນັ້ນກໍຜູ້ຊາຍ. ໄດ້ໂດນລູກຫຼົງເຂົ້າກັບອັນນີ້ແຫຼະ. ຈັ່ງໃດວະ? ຜູ້ຊາຍຕີຄ່ະພີ່ນ້ອງຄ່ະ. ບໍ່ຢາກເຈີປານໃດຜູ້ຊາຍຕີນີ້ນະ. ອ້າວ ເພື່ອນສາວ ໃຊ່ໄໝເນຍ? ໃຊ່ ເພື່ອນສາວ. ອ້າວ ອັນນີ້ຄືເພື່ອນສາວຄ່ະ. ອ້າວ ເອົາເບິ່ງຜູ້ຊາຍຕີອີກບາດໜຶ່ງຄ່ະ. ອ້າວ ໂອ້ຍ ສູງຍາວຂາວດີຄັກ. ເອົາ ໄປທາງໃດອີກ? ນັ້ນ ວ່າແລ້ວ ວ່າແລ້ວ ມານະ ຢູ່ນີ້ຄ່ະ. ສູງອີ່ຫຼີເນາະ. ແມ່ນ. ເອົາໄປ ເອົາໄປນະ ເອົາໄປ. ໂອ້ ເບີໃດຄະບາດນີ້? ອຸ້ຍ ພີ່ນ້ອງ ຜູ້ຊາຍຫຼໍ່ບອກຕໍ່ຄ່ະ. ແຕ່ວ່າງານດີມາກເລີຍນະຄະ. ອ້າວ ໂອ້ຍ ໂອ້ຍ ລູກຂ້ອຍ ໂອ້ຍ ເຈັບເດ້ລູກຂ້ອຍນັ້ນນະ. ເຈັບ ແຮງເຕີບເດ້ ມື້ໜຶ່ງນີ້ນະ. ສະໝອງເລືອດ ຢ້ານມັນມາຖືກກະເທີຍກັບບາດນີ້ແຫຼະພີ່ນ້ອງເອີຍ. ເມື່ອກີ້ນີ້ຖືກເດັກນ້ອຍ ເມື່ອກີ້ນີ້ຖືກເດັກນ້ອຍ ມັນຄືຊິຖືກກະເທີຍຕໍ່ໄປກໍໄດ້. ອັນຕອນນີ້ເຮົາກໍຫຍັບອອກມາແລ້ວ ຢ້ານອັນລູກບອນຖືກກະເທີຍພີ່ນ້ອງເອີຍ ກໍເລີຍຫຍັບອອກມາຂ້າງນອກນິດໜຶ່ງນະຄະ. ມາໃກ້ຮ້ານປັ່ນອັນນ້ຳອ້ອຍພີ່ນ້ອງ. ແຕ່ວ່າຜູ້ຊາຍງານດີມາກເລີຍນະ ແຕ່ວ່າໜູເຫັນເພື່ອນສາວໜູນະ ໜູວ່າເພື່ອນສາວໜູນີ້ແບບວ່າສູງຍາວມາກ ສົງໄສໄດ້ຜູ້ຊາຍ. ເອົາ ໄມ່ໃຊ່ ວ່າໄປພີ່ນ້ອງຈ໋າ. ພີ່ນ້ອງ ຜູ້ບ່າວອອກມາຈາກຕີບອນນະນະ ເຫັນບໍ່? ແຕ່ລະຄົນແບບຊູມເຂົ້າມາ ຊູມ ຊູມ ແກ້ມບ້ອງ ແກ້ມບ້ອງແບບໜູເລີຍບໍ? ເລີດນະຜູ້ບ່າວນີ້ພີ່ນ້ອງ ມາເບິ່ງຜູ້ບ່າວໂດຍສະເພາະໄດ້ມື້ນີ້ໄດ໋. ຂອບຄຸນຄຸນອາທີ່ພາມານະ. ເອົາ ອຸ້ຍ ສູ້ໆເດີຜູ້ບ່າວ. ເອົາ ເບິ່ງຜູ້ບ່າວເສີບພີ່ນ້ອງຈ໋າ ດູຊິ ໂອ້ຍ ງານດີຢູ່. ປາດ ພີ່ນ້ອງ ພຸ້ນ ມາຖ່າຍຜູ້ບ່າວຫຼິ້ນກິລານີ້ແລ້ວກໍພໍແຫຼະພີ່ນ້ອງເອີຍ. ຄລິບນີ້ອັນນັ້ນຕ້ອງເອົາຫຍັງຫຼາຍດອກເນາະ. ອ້າວ ທີມໃດຊະນະ? ທີມນີ້ຫຼືເປົ່າ? ທີມນີ້ຊະນະ. ໂອ້ຍ ເສື້ອຂາວຊະນະພີ່ນ້ອງ. ຄຸນແມ່ຫັ້ນນະຢູ່ເທິງພຸ້ນພີ່ນ້ອງ. ໂອ້ຍ ບໍ່ເຫັນດອກ. ບັງ ຜູ້ບ່າວຖ່າຍຄລິບເພິ່ນຢູ່. ອອກຂ່າວຊ່ອງ 7 ຊ່ອງ 3 ໄມ່ໃຊ່ ຊ່ອງທລາວ ໂທລະພາບລາວພີ່ນ້ອງເອີຍ. ອັນໂທລະພາບລາວເນາະ ໂທລະພາບແຫ່ງ ສປປ ລາວ. ເສຍດາມສັງລຸຍ ປ່ຽນຂ້າງພີ່ນ້ອງ. ເຊັດແລກຜ່ານໄປ ເຊັດສອງ ເຊັດສາມຕ້ອງມານະຄະພີ່ນ້ອງ. ອັນນີ້ກໍປ່ຽນທີມມາ ອັນຢູ່ຂ້າງນີ້ເນາະ ປ່ຽນຂ້າງເນາະ. ຜູ້ບ່າວເສື້ອຜ້າກໍມາຢູ່ຂ້າງນີ້ ຜູ້ບ່າວເສື້ອຂາວເຮົາກໍໄປຢູ່ຂ້າງນັ້ນເນາະ. ກະເບິ່ງທຸກທັງສອງດ້ານ ທັງສອງທີມເນາະ ກະໄດ້ໃຫ້ກຳລັງໃຈທັງສອງ ເຊຍທັງສອງ ສູ້ໆເດີຜູ້ບ່າວ. ອ້າ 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 ອ້າວ ຜູ້ບ່າວຍິ້ມໃຫ້ດີໃຈແຮງ. ໂອ້ ບໍ່ໂດນລູກຫຼົງບໍ່ວະ? ສູ້ໆເດີຜູ້ບ່າວ. ອີ່ຫຍັງລະບາດນີ້ ສຽງຫົວຄືພໍໃຈມາກເລີຍນະຄະເນຍ. ໂອ້ ນີ້ພີ່ນ້ອງ ຜູ້ບ່າວເຮົາເປັນຄົນເສີບລູກແລກເນາະ. ອ້າວ ອ້າວ ນີ້ແຫຼະພີ່ນ້ອງ ເບິ່ງຜູ້ຊາຍຕີແຮງກັນແນວນີ້ແຫຼະມັກ. ບາງຄົນກໍມັກ ບາງຄົນກໍບໍ່ມັກເນາະ ແຕ່ວ່າຜູ້ຊາຍຕີນີ້ເຂົາເອີ້ນບໍ່ມັກປານໃດເນາະ ແຕ່ຜູ້ບ່າວວ່າ ຮະ ຢ່າໂຟກັສຢ່າງອື່ນພີ່ນ້ອງ ໂຟກັສຜູ້ຊາຍນະພໍ. ໂຟກັສຜູ້ຊາຍຢູ່ຂອບສະໜາມພີ່ນ້ອງຈ້າ ມີແຕ່ ໂອ້ຍ ຄັນແຂ້ວເດ້. ບໍ່ໄດ້ອາຍໃຜເດີ ບອກໄວ້ເດີ ຊະນີກັບພໍ່ຊະນີພຸ້ນນະ ຊະນີກັບພໍ່ຊະນີ. ໂອ້ຍ ຜູ້ບ່າວໄດ້ກຳລັງໃຈບໍ່ຈັກ ໄດ້ກຳລັງໃຈຫຼືເສຍໃຈວ່າຖືກກະເທີຍແຊວນີ້ຫວາ. ສົງໄສໄດ້ກຳລັງໃຈນັ້ນແຫຼະເນາະ ໃຫ້ອັນເຈົ້າຂອງພີ່ນ້ອງຈ້າ. ເບິ່ງຜູ້ບ່າວລອບ ຈັກລອບທີເທົ່າໃດພີ່ນ້ອງເຮົາມາ ຫຼືວ່າເຂົາເພິ່ງເລີ່ມກໍບໍ່ຮູ້ ຫຼືວ່າເຂົາລົງໄປຫຼາຍທີມແລ້ວກໍບໍ່ຮູ້ເນາະ. ແຕ່ທີ່ຮູ້ຄືແບບຜູ້ບ່າວງານດີມາກນັ້ນແຫຼະຄ່ະ ທີ່ໜູມາດູເນີ້ຍກໍຄືມາດູຜູ້ຊາຍນີ້ແຫຼະຄ່ະ. ພຸ້ນພີ່ນ້ອງ ຢູ່ພຸ້ນ ຢູ່ຂອບສະໜາມພຸ້ນນະ ເບິ່ງເອົາກວ່າ ຕົວເຊັດຕົວພໍ່ ຕົວພໍ່ເລີຍນະຄະເນຍ. ເອົາ ຜູ້ບ່າວ ອ້າວ ລົດມາຄ່ະ. ເຂົາບໍ່ໄດ້ຍິນດອກພີ່ນ້ອງ ບໍ່ໄດ້ຮ້ອງໃກ້ໆເນາະ.